မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏမင်္ဂလာႏဒျာႏသွူဩ။ နေင်ႏ 1385 ဗာႏ ပထမဝါချိုလောင်း 3 နီꩻ၊ ခရစ်နေင်ႏ 2023 ဗာႏ ဇူလိုင်လာ 5 နီꩻ မွူးနီꩻဗုဒ္ဓဟူး မွူးဟာခိုင် ငိမ်ခွါရီုခင်း အဝ်ႏခမ်းသားငဝ်းသေသင်သတင်ꩻ တလီလောင်းအခြပ်ရဲဉ်ႏကို အီႏဒေါ့ꩻနယ်ယင်း ခမ်းသားငဝ်းကလꩻလွဉ်ဒါႏ ပအိုဝ်ႏဒေသသတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီးကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ ပင်လောင်းကို ချို့ꩻရိုက်ရေꩻသားဖုံႏ ဖြေꩻသုင်ꩻမာꩻလွေꩻဟံႏဩဇာႏအတူတဲင် မော့ꩻလွေꩻဗာႏအယပ်ꩻခုဲင်ႏသတင်ꩻ၊ လွယ်လဲမ်ပေဝေင်ꩻကို စဲ့ꩻကောင်စီခရမ်တနတ်တန်တဲင် ဒေသခမ်းသား လမ်းကုဲက်ပလင်ဗာႏသတင်ꩻ၊ သီသဲင်ဝေင်ꩻနယ်ႏ အောင်ကလတ်ဒုံထျꩻ စဲ့ꩻကောင်စီချꩻလွေꩻတပ်တဲင် ဒေသခမ်းသားဖုံႏ အဝ်ႏငမ်း အဝ်ႏနန်းခီလွေꩻဗာႏထာꩻသတင်ꩻတွမ်ႏ သဝင်စာခရာသတင်ꩻအလင်ဖုံႏနဝ်ꩻသွူ။ ဗင်ဖေနာꩻ ဗင်ဖေမဲ့မီဒီယာ ယံထိုတသင်ဗာႏ ပအိုဝ်ႏခွိုꩻနီနာꩻအတာႏ ဗင်ဖေမဲ့ ဗင်ဖေနာꩻ နီတာႏ ဗင်ဖေနာꩻ ဗင်ဖေမဲ့မီဒီယာ ယံထိုသက်ဗာႏ ပအိုဝ်ႏဘဝနီနာꩻအတာႏ။ လွယ်လဲမ်ပေဝေင်ꩻကို ကွပ်စဲ့ꩻကောင်စီခလမ်းနန်းတန်တဲင် ဒေသခမ်းလမ်းဖုံႏ ကုဲက်ပလင်သတင်ꩻ။ စောက်တနျာခမ်းနယ်ႏ လွယ်လဲမ်ပေဝေင်ꩻကို ကွပ်စဲ့ꩻကောင်စီတပ်စွိုꩻ ခလမ်းနန်းတန်ဖုံႏတဲင် ဒေသခမ်းသားလမ်းဖုံႏ ကုဲက်ပလင်ထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ ခင်ႏမွန်ကအဝ်ႏဒါႏ လွယ်လဲမ်ပေဝေင်ꩻ ခလရ 530 တပ်ယို စောက်တနျာ ဖြွမ်းဗူႏတပ်ပေါင်ꩻစွုမ်ႏဖုံႏနဝ်ꩻ နွို့တွိုက်ခစွိုꩻအကျောင်ꩻ KNDF တပ်စွုမ်ႏ 12 ထေꩻပြန်ခါꩻနယ်နဝ်ꩻသွူ။ KNDF တပ်စွုမ်ႏ 12 ကနွို့တွိုက်ခစွိုꩻဒါႏမုꩻအကို စဲ့ꩻကောင်စီဖဲ့ꩻနဝ်ꩻ ဗာႏခွိုင်မုꩻအဝ်ႏနွောင်ꩻဒါႏအတွိုင်ꩻ KNDF ဖဲ့ꩻ ဗာႏခွိုင်မုꩻတဝ်းတဝ်း ဆုတ်ချာနွောင်ꩻဒျာႏအကျောင်ꩻ ဒေါ့ꩻရိုꩻနယ်နဝ်ꩻသွူ။ လွယ်လဲမ်ပေကို ခင်ႏမွန်ကအဝ်ႏဒါႏ စဲ့ꩻကောင်စီသီးတပ်နဝ်ꩻ စောက်တနျာ ဖြွမ်းဗူႏတပ်စွိုꩻ KNDF တပ်စွုမ်ႏ 12၊ တပ်စွုမ်ႏ 14 တွမ်ႏ KA တပ်သီး ဖြွမ်းဗူႏတဝင် နွို့တွိုက်ခလွေꩻစွိုꩻအကျောင်ꩻ ထေꩻပြန်ချက်ကို အဝ်ႏပါနယ်နဝ်ꩻသွူ။ စဲ့ꩻကောင်စီ ခလရ 530 တပ်နဝ်ꩻ ခတွမ်ႏလမ်းနန်းတန်တဲင် လွယ်လဲမ်ပေဝေင်ꩻနယ်ႏအကို လဲမ်ဖုံႏတန်ဒုံ နမ်းဟူဒုံအကိုဖုံႏနဝ်ꩻ လမ်းနန်းတန်ဖုံႏ ထဲပါသော့ꩻထာꩻတွော့ꩻ ဒေသခမ်းလမ်းဖုံႏယို ကုဲက်ပလင်လွေꩻဗာႏအကျောင်ꩻ သေထွာဗာႏနဝ်ꩻသွူ။ စောက်တနျာခမ်းကိုနဝ်ꩻ စဲ့ꩻကောင်စီတပ်တွမ်ႏ ခုမ်စူခြိုင်းတော်လှန်ရေး ရဲင်ꩻအားစုတပ်စွိုꩻသီး မညမမွိုင် အဝ်ႏထွာလွေꩻတွိုက်ပွယ်ꩻဖုံႏနဝ်ꩻသွူ။ စောက်တနျာခမ်းသားဖုံႏအနေႏနဝ်ꩻလဲ့ အနီꩻကျာယို ကွပ်စဲ့ꩻရေꩻအခေအနေဖုံႏအလꩻတဲင် လွယ်လဲမ်ပေတွမ်ႏ ထီသဲခါတဖူႏတန်လောင်းဖုံႏနဝ်ꩻ စဲ့ꩻရေꩻဖုံႏယို အွဉ်ႏသတိထွူတဲင် ဟဝ်လွေꩻချာငါငါအကျောင်ꩻ KNDF တပ်စွုမ်ႏ 12 ဖေႏသတိချာအလꩻ သေထွာဗာႏနယ်နဝ်ꩻသွူ။ သီသဲင်ဝေင်ꩻနယ်ႏ အောင်ကလတ်ဒုံထျꩻ စဲ့ꩻကောင်စီချꩻလွေꩻတပ်တဲင် ဒေသခမ်းသားဖုံႏ အဝ်ႏငမ်း အဝ်ႏနန်းခီလွေꩻဗာႏထာꩻသတင်ꩻ။ သီသဲင်ဝေင်ꩻနယ်ႏ အောင်ကလတ်ဒုံထျꩻ စဲ့ꩻပွယ်ꩻတထွာတဝ်းလဲ့ စဲ့ꩻကောင်စီနဝ်ꩻ လွဉ်ချꩻတပ် ထူႏခါခမ်းလမ်းဖုံႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻဗော့အနီꩻပဲင်ကို စဲ့ꩻကောင်စီနဝ်ꩻ တွမ်ႏကားလစ်ꩻဆိုင် လိုꩻအားရဲင်ꩻ 100 ရပ် ဖျော်လွဉ်ထီဗွာဒုံထွူ ချꩻလွေꩻတပ်စခန်းအကျောင်ꩻ သေထွာဗာႏနဝ်ꩻသွူ။ ယိုခါနဝ်ꩻ ဝွေꩻသီး အီႏသဲင်ချာနယ် အီႏလွေꩻငါသွုပ်ယင်း စောက်တနျာခမ်းကိုနယ်နဝ်ꩻ တသေတဝ်း အလွဉ်အုံဒုံနဝ်ꩻ လꩻလဲဉ်း 5 နီꩻတဲ့ ဒေသခမ်းသားတဖြာꩻ ဒေါ့ꩻနယ်နဝ်ꩻသွူ။ စဲ့ꩻကောင်စီချꩻလွေꩻတပ်စခန်းနဝ်ꩻ တွမ်ႏဖုဲင်းစဲ့ꩻဖေႏသားဖုံႏကအုံယို တညာငါတဝ်းတဲင် ဖုဲင်းစဲ့ꩻဖေႏသားဖုံႏနဝ်ꩻလဲ့ အဝ်ႏနန်းတရေဗာႏ အဝ်ႏငမ်းဗာႏဒျာႏထာꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ ဝွေꩻသီးထွိုင်ဖျော်လွဉ်နဝ်ꩻ အီႏလွေꩻထိုမ်ႏဗင်ႏဖုံႏ သွဉ်ဖုံႏငါလဲ့ တဗွိုန်တဝ်း ဝွေꩻသီးနဝ်ꩻ ဒေါ့ꩻတလꩻတဝ်း အခိုနဝ်ꩻ မဲ့မာꩻဒါႏလိုꩻဒဲင် လိုꩻမူႏလိုꩻပေႏဖုံႏနဝ်ꩻ မဲ့အဓမ္မထွိုင်ငင်စောက်ကာဒါႏ တရေဗာႏနယ်နဝ်ꩻတဲ့ ဖုဲင်းစဲ့ꩻဖေႏသားတဖြာꩻ ဒေါ့ꩻနယ်နဝ်ꩻသွူ။ ကထွူလဲဉ်းဒါႏ ဇွန်လာကိုခိန်ႏ စောက်တနျာခမ်းနယ်ႏအကို စဲ့ꩻကောင်စီတပ်တွမ်ႏ ဒေသကာကွယ်ရေꩻတပ်ဖုံႏ ထွာသန်လွေꩻဗာႏတွိုက်ပွယ်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ မွိုင်ပွက်ဝေင်ꩻကို ကလွဉ်မာꩻဒါႏထာꩻမာꩻသားနီဖြာꩻ ထူႏတခွန်လွေꩻ ထာꩻမာꩻဗွေႏသားရွဉ် 64 သိန်းလွိုသတင်ꩻ။ ဝဒေသမွိုင်ပွက်ဝေင်ꩻကို ကလွဉ်မာꩻဒါႏထာꩻမာꩻသား လိုꩻမူႏနီဖြာꩻနဝ်ꩻ ဇူလိုင်လာ 3 နီꩻ မွူးယာခို 12 နာရီအခိန်ႏ ထာꩻမာꩻဗွေႏသားသီး ရွဉ်ခဲ 15000 မန်းရွဉ်တန်ဖိုး 64 သိန်းလွိုရပ်ယို ထူႏတခွန်လွေꩻထွူ ဖင်ထိုအကျောင်ꩻ ဆဲင်ဗွေႏသားဒေါ့ꩻရိုꩻချာလꩻ သေထွာဗာႏနဝ်ꩻသွူ။ ထာꩻမာꩻသားလိုꩻမူႏနီဖြာꩻနဝ်ꩻ ထူႏတခွန်ရွဉ်ထွူတွော့ꩻ ဖင်ထို ခဲရွဉ် 15000 မိဉ်ႏနုဲင်းမန်းရွဉ်နဝ်ꩻ အီႏအဝ်ႏအသိန်း 64 လွိုရပ် ထူႏတခွုန်ခိန်ႏနဝ်ꩻ မွေးဟာခို 12 နားရီႏအခိန်ႏ ခမ်းလမ်းနဝ်ꩻ ဝါခမ်း မွိုင်ပေါက်ဝေင်ꩻ မကာအိုဟိုတယ် အခန်းနံပါတ် 550 ကိုအကျောင်ꩻ ဆဲင်ꩻသားဒေါ့ꩻနယ်နဝ်ꩻသွူ။ ကအီႏမာꩻဒါႏ ထာꩻမာꩻလိုꩻမူႏနီဖြာꩻယို ထာꩻမာꩻဗွေႏသားလွဉ်ဒေါ့ꩻရီစံႏအခိန်ႏ ရွဉ်နဝ်ꩻ အဝ်ႏကိုက်လွေꩻမွန်ချလတဲင် ထာꩻမာꩻအရေꩻပေါတဲင်တွော့ꩻ ထန်လွေꩻချောင်းအထန်ခိန်ႏ တနားရီႏတညတဝ်း လိုꩻမူႏနီဖြာꩻနဝ်ꩻ ထူႏတခွုန်လွေꩻလဲဉ်းရွဉ်အကျောင်ꩻ သေထွꩻဗာႏနယ်နဝ်ꩻသွူ။ ထာꩻမာꩻဗွေႏသားနဝ်ꩻ အီႏဟဲ့ꩻဆဲင်ꩻအတာႏ ထာꩻမာꩻသားရိုꩻနယ်နဝ်ꩻတဲင် ကအီႏမာꩻထာꩻမာꩻလိုꩻမူႏဝင်ꩻနီနဝ်ꩻ လွဉ်အုံပဆာဟိုတယ်ကိုကအဝ်ႏဒါႏ အခန်းကိုအကျောင်ꩻ ဒေါ့ꩻရိုꩻသွူနယ်နဝ်ꩻသွူ။ ကောကလွဉ်မာꩻထာꩻမာꩻသားနဝ်ꩻ ကောပ်မဲဉ်မာꩻငါထာꩻမာꩻတဲင် အဝ်ႏရန်ႏကုန်ႏထင်ႏလွဉ်ထွူ ပင်ပန်ငါမာꩻစွဉ်ႏထာꩻမာꩻအဆင်ႏတပြေႏတဝ်းရိုꩻနယ်နဝ်ꩻတဲင် ဆဲင်ꩻသားနဝ်ꩻ ဖေႏအုံပဆာသေခါ အခန်းကိုအကျောင်ꩻ သေထွꩻဗာႏနဝ်ꩻသွူ။ လိုꩻမူႏဝင်ꩻနီနဝ်ꩻ အဝ်ႏရန်ႏကုန်ႏထင်ႏလွဉ်ထွူ ထာꩻမာꩻဗွေႏသားဖေႏအုံပဆာအခိန်ႏ ထုံႏသောက်ထာꩻအခန်းကိုဖုံႏထွူ ထူႏတခွုန်လွေꩻပိုက်ဆန်အကျောင်ꩻ ဒေါ့ꩻရိုꩻနယ်နဝ်ꩻသွူ။ ထာꩻမာꩻဗွေႏသားနဝ်ꩻ ဟိုတယ်ထျꩻကအဝ်ႏဒါႏ လုံးဖြေႏစာဆဲင်ꩻအတာႏ အီႏဟဲ့ꩻထာꩻမာꩻသားရိုꩻနယ်နဝ်ꩻတဲင် ဟိုတယ်ခဖုံႏ ကားခဖုံႏတဲ့ ဆဲင်ꩻဗွေႏသားနဝ်ꩻ ဖေႏပါဒျာႏအကျောင်ꩻ ဒေါ့ꩻရိုꩻနယ်နဝ်ꩻသွူ။ ထာꩻမာꩻဗွေႏသားထန်လွေꩻအထန်ခိန်ႏ ကောပ်စွဉ်ႏလမ်းကိုသားဟဲ့ꩻတဲင် အီႏသဲင်ႏလမ်းတွော့ꩻ ရေꩻဒေါ့ꩻပြန်ချာလိုꩻမူႏဝင်ꩻနီနဝ်ꩻတဲင် ဟဲ့ꩻဖုံႏထွိုင်ႏတလတဝ်းနဝ်ꩻ ကထွိုင်ႏလွေꩻထွားချာအခန်းကို လိုꩻမူႏနီဖြာꩻနဝ်ꩻ ထူႏတွမ်ႏရွဉ်ဖုံႏ ဖင်ထုံညာလဲ့အကျောင်ꩻ သေထွꩻဗာႏနယ်နဝ်ꩻသွူ။ ပင်လောင်းကို ချို့ꩻရိုက်ရေꩻသားဖုံႏ ဖြေꩻသုင်ꩻမာꩻလွေꩻ ဟံႏဩဇာအတုတဲင် မော့ꩻလွေꩻဗာႏအယပ်ꩻခုဲင်ႏသတင်ꩻ။ ပင်လောင်းဝေင်ꩻနယ်ႏကို ချို့ꩻရိုက်ရေꩻ ထာꩻလုပ်သားဖုံႏ ဖြေꩻသုင်ꩻမာꩻလွေꩻ ဟံႏဩဇာအတုဖုံႏတဲင် ချို့ꩻခါꩻထွူလဲဉ်းဒါႏ ထာꩻမွူးထာꩻပေႏဖုံႏ ကိုက်ထိုꩻထွူ မော့ꩻလွေꩻဗာႏအယပ်ꩻခုဲင်ႏဖုံႏအကျောင်ꩻ သေထွꩻဗာႏနဝ်ꩻသွူ။ လွေꩻဖြေꩻဒျာႏကရီးခါ အဝ်ႏဖြေꩻတသေသေ ဖောက်တယ်ႏထျꩻဒျာႏလဲ့ အဝ်ႏတလူႏလွေꩻအတု ယဟန်ႏသားနဝ်ꩻ သုင်ꩻဟံႏဩဇာနဝ်ꩻတွော့ꩻ အမွူးအပေႏဖုံႏ သီလို့ထိုꩻသားတဲ့အဝ်ႏတဲ့ ဒေသခံသားတဖြာꩻ ဒေါ့ꩻနယ်နဝ်ꩻသွူ။ ကောပ်ခေနေနုဲင်းယိုတဲင် ချို့ꩻရိုက်ရေꩻသားဖုံႏအနေႏ လိုꩻသုင်ꩻလွေꩻဒျာႏ ဖိုပနာအေႏ ဆာအေႏဖုံႏ သူနေဖျမာꩻငဝ်းလွေꩻနေတွော့ꩻ လိုꩻချို့ꩻရိုက်ဗော့ꩻနယ်နဝ်ꩻအကျောင်ꩻ ဝွေꩻနဝ်ꩻ ဒေါ့ꩻသွုပ်နယ်နဝ်ꩻသွူ။ ပင်လောင်းဒေသကို အထျꩻအွဉ်လွေꩻ ချို့ꩻရိုက်ရေꩻတဲင် ယိုခါ ဖြေꩻကားဗာႏဟံႏဩဇာထွူ သမ်တနာလွေꩻအတုနဝ်ꩻမꩻ ချို့ꩻရိုက်ရေꩻသားဖုံႏ မော့ꩻလွေꩻဗာႏအယပ်ꩻခုဲင်ႏဖုံႏအကျောင်ꩻ သေထွꩻဗာႏနဝ်ꩻသွူ။ ရိုဟင်ဂျာရေꩻအတာႏ ICC ထောင်ထွားစဲစ်ဆေꩻရေꩻအစွိုꩻ တွိုႏလွဉ် ဘင်္ဂလားဒေ့ရှ်ခမ်းသတင်ꩻ။ ICC ခမ်းအဒါႏဒါႏ ရာဇဝတ်ခုံႏရုံႏ ခေတရာႏချုတ် ကရင်ခန်းနဝ်ꩻ တွမ်ႏဝွေꩻအစွိုꩻဖုံႏတဲင် တွိုႏလွဉ် ဘင်္ဂလားဒေ့ရှ်ခမ်းကိုထွူ မဟာနီꩻနဝ်ꩻ မော့ꩻခွဲလွေꩻတွမ်ႏ ဘင်္ဂလားဒေ့ရှ်ခမ်းထန်ႏရေꩻဝွန်ႏတန် အမ်ဘဒူမိုမင်အကျောင်ꩻ သေထွꩻဗာႏနယ်နဝ်ꩻသွူ။ ရိုဟင်ဂျာ လိုꩻမျိုꩻသွတ်ꩻသတ်းသီမုꩻကိစ္စဖုံႏယို အမွိုင်သွတ်ꩻယံကထွူသွတ်ꩻသဝ်လွေꩻအတာႏ ခမ်းထန်ႏရေꩻဝွန်ႏတန် အဝ်ႏနိုꩻဆောခါအကျောင်ꩻ ဘင်္ဂလားဒေ့ရှ်ခမ်းကအဝ်ႏဒါႏ UNB သတင်ꩻဌာန အဝ်ႏတဲမ်းဖော်ခါꩻနယ်နဝ်ꩻသွူ။ တရာꩻတွိုင်ꩻတွာမုꩻဖေႏကလꩻအတာႏ ကအဝ်ႏယွိုက်ဒါႏနုဲင်းယိုဖုံႏနဝ်ꩻ တွမ်ႏတရာꩻတွိုင်ꩻတွာမုꩻတအဝ်ႏတဝ်းနဝ်ꩻ ပီပီဝင်ꩻအကျောင်ꩻ အဝ်ႏဒေါ့ꩻရိုꩻနယ်နဝ်ꩻထွူ စဲ့ꩻမန်းတပ်ဖုံႏ ရိုဟင်ဂျာအလောင်း ကအဝ်ႏလွဉ်ကားဒါႏ ရာဇဝတ်မုꩻဖုံႏယို ကအီႏစဲစ်ဆေꩻလွေꩻဒါႏ ICC သီး ထောင်ထွားစဲစ်ဆေꩻရေꩻအစွိုꩻ ခေတရာႏချုတ် ကရင်ခန်းနဝ်ꩻ အီႏအွဉ်ငါလွေꩻနဝ်ꩻသွူ။ ကညဒါႏ 4 နီꩻ ဘင်္ဂလားဒေ့ရှ်တဖူꩻစဲဉ်ႏယို တွမ်ႏကော့ဘသာရိုဟင်ဂျာဒုက္ခသားဖုံႏယို ကျုံႏခွဲလွေꩻတဝင်ꩻထွူ ဖေႏကလꩻတရာꩻတွိုင်ꩻတွာမုꩻအတာႏ ICC ကမာꩻဒါႏကိစ္စဖုံႏယို ဒေါ့ꩻခြဲနယ်လွေꩻအကျောင်ꩻ သေထွꩻဗာႏနဝ်ꩻသွူ။ ICC အစွိုꩻသီး ထောင်ထွားဒါႏတဖူꩻရဲဉ်ႏယိုနဝ်ꩻ ထွာလဲဉ်းဒုတိယလဲင်ႏထွူ ကောပ်စဲ့ꩻကောင်စီသီး စူခြောင်တဲင် ရိုဟင်ဂျာဖုံႏအဖြာꩻပေါင်ꩻ ပျဉ်သိင်သိင်နေ အဝ်ႏဖင်အဝ်ႏလွင်ဗာႏထာꩻဖုံႏယို အဝ်ႏထွာဖိုအကျောင်ꩻ ICC ထောင်ထွားစဲစ်ဆေꩻချာအလꩻ သေထွꩻဗာႏနဝ်ꩻသွူ။ ထာꩻမာꩻစဲဉ်ႏနုဲင်းယိုဖုံႏနဝ်ꩻ စဲ့ꩻကောင်စီဖဲ့ꩻလွဉ်ကားမုꩻကထွာဒါႏ လိုꩻမျိုꩻသွတ်ꩻသတ်းသီမုꩻဒျာႏအကျောင်ꩻလဲ့ အမေရိကန်ဖဲ့ꩻ အဝ်ႏထေပြန်ခါꩻနေနီနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း နေင်ႏ 2020 ပဲင်ဗာႏ ဖေဖော်ဝါရီလာ 1 နီꩻ စဲ့ꩻမန်းတပ်ထူႏသိမ်ꩻခမ်းထီအာဏာထွူ မင်းအောင်လှိုင်ကအွဉ်ငါဒါႏ စဲ့ꩻကောင်စီဖုံႏနဝ်ꩻ မာꩻသီလွေꩻလဲဉ်း လိုꩻဖြာꩻခြွဉ်း 3500 ရပ်နဝ်ꩻသွူ။ ICC အနေႏနဝ်ꩻ ရိုဟင်ဂျာကိစ္စလွုမ်ꩻတကာႏတဝ်း စဲ့ꩻကောင်စီသီး နေအနေကျမ်ခွုမ်မာꩻတရာꩻမုꩻဖုံႏယိုလဲ့ ICC တရားရုံႏလောင်း ဖေႏကထွို့နွောင်ꩻတရာꩻအတာႏ အဝ်ႏမာꩻလွေꩻမုꩻဖုံႏယို အဝ်ႏဆောင်ရွက်လွေꩻအတွိုင်ꩻ ကုလသမဂ္ဂလိုမ်းဗဉ်ႏရေꩻကောင်စီအနေႏနဝ်ꩻလဲ့ မန်းခမ်းအရေꩻယို ခမ်းအဒါႏဒါႏ ရာဇဝတ်ခုံႏရုံႏ ICC ထျꩻ ဖေႏကစီႏရင်ႏနွောင်ꩻတရာꩻ အဝ်ႏလွေꩻပြောင်ꩻခါꩻထွူ မန်းခမ်းအရေꩻကရိုင်ꩻတသွိုးဒါႏ ခမ်းအဒါႏဒါႏ လိုꩻအခွင်ꩻရေꩻဖုံႏယိုလဲ့ အဝ်ႏကွီသေခါꩻအကျောင်ꩻ သေထွꩻဗာႏနယ်နဝ်ꩻသွူ။ အောင်ပန်းကို ကုန်ခန်ဖုံႏနဝ်ꩻ ခုံချာတရန်း အဖြုံႏဖြိုတစွဲ 1007 စွဲ၊ ခုံချာတရန်း အဖြုံႏပေတစွဲ 1004 စွဲ၊ ခုံချာမို အဖြုံႏဖြိုတစွဲ 1001 ကုမ်၊ ခုံချာမို အဖြုံႏတလောင်တစွဲ 1000၊ ခုံချာမို အဖြုံႏပေတစွဲ 8 စွဲ၊ ဟန်လွူးဗွာ အမွူးတန်တမွူး 1005 စွဲ၊ ဟန်လွူးဗွာ အမွူးတလောင်တမွူး 1003 စွဲ၊ ဟန်လွူးဗွာ အမွူးပေတမွူး 8 စွဲ၊ ဘေယွန်တစွဲ 1005 စွဲ၊ ဗာႏသင်သားအရာႏ တရေတစွဲ 1005 စွဲ၊ ဗာႏသင်သားအရာႏ တောတောတန်တန်တစွဲ 1001 စွဲ၊ ဗာႏသင်သားအရာႏငမ်း တစွဲ သွတ်ꩻစွဲ ခုံကလာရာႏ ယဟန်သားဟဲ့ꩻကောခရာႏ ယဟန်သားဟဲ့ꩻသူကာရာႏ အဖြုံႏဖြိုတဖြုံႏ 1,500 ခန့် အဖြုံႏပေႏတဖြုံႏ 1,070 ခန့် ခဲန်ဘိုအတန် တစွဲ 2005 စွဲ ဒေသကဲရဲဒီ အဖြုံႏဖြိုတစွဲ 2005 စွဲ ဒေသကဲရဲဒီ တလောင် တစွဲ 2001 ဟန်လွူးဒီဘွား တစွဲ 2000 တတိုရာႏ တစွဲ 2000 ခဲခါရာႏ တစွဲ 2001 ဟန်နုန်ကလိုရာႏ တစွဲ သွတ်ꩻစွဲ ဖက်စီခဲ တတုမ် 5000 အလင်အဝ်ႏ 50 ပခေါ်ထူတာ တစွဲ 7001 ပခေါ်ထူနီ တစွဲ 77 စွဲ ပခေါ်ထူသွံ တစွဲ 8000 ပခေါ်ထူလစ် တစွဲ 8005 စွဲ ပခေါ်ထူငတ် တစွဲ 87 စွဲ ပခေါ်ထူလန် တစွဲ 9000 ပခေါ်စူကုတ် တစွဲ 71 ပခေါ်တတောက် တစွဲ 15000 12000 နွေဒီမားကစ် L2 တစွဲ 2009 စွဲ နွေဒီမားကစ် L1 တစွဲ 2008 စွဲ နွေဒီမဲတနျာ L2 တစွဲ 2007 စွဲ နွေဒီမဲတနျာ OK တစွဲ 2005 စွဲ နွေဒီမဲတနျာ A1 တစွဲ 2001 နွေဒီမဲတနျာ A1 စွဲ တစွဲ 1009 စွဲ နွေဒီမဲတနျာ ဂေါ်လီ တစွဲ 1008 စွဲ ဒေသနွေဒီ တစွဲ 2005 စွဲ နွေဒီခဲ တစွဲ 2005 စွဲ အိမ်တစွဲ 7005 စွဲ အိမ်ဒီလီအဒီဖြို တစွဲ 4005 စွဲ အိမ်ဒီလီအဒီတလောင် တစွဲ 3008 စွဲ အိမ်ဒီလီအဒီပေႏ တစွဲ 3000 မော့ကင်ရာႏ အဖြုံႏဖြို တစွဲ 1001 မော့ကင်ရာႏ အဖြုံႏပေႏ တဖြုံႏ သွတ်ꩻစွဲ မော့ကလင်ရာႏ အဖြုံႏဖြို တဖြုံႏ 5000 မော့ကလင်ရာႏ အဖြုံႏတလောင် တဖြုံႏ 3000 မော့ကလင်ရာႏ အဖြုံႏပေႏ တဖြုံႏ 2000 မော့ကစင်ရာႏ အဖြုံႏဖြို တဖြုံႏ 1000 မော့ကစင်ရာႏ အဖြုံႏတလောင် တဖြုံႏ 7 စွဲ တပိုင်ရာႏ တစွဲ 3000 ထော့ပတ်ရာႏ တအိတ် 70000 ခဲန်သဲင် တစွဲ 17000 မေ့ဖုန် တစွဲ 6000 မေ့သဲင် တစွဲ 4000 3005 စွဲ ပလောင်ခေါက်ခဲ တစွဲ 1001 စွဲ ဖက်စီခူ တစွဲ 8000 တမူလွူးထီ တပလဲင် 7000 သဘာဝတမူထီ တပလဲင် 12000 ပလောင်ခေါက်ခဲ ဘုအဲန်တပို ငတ်ꩻ စွဲ ပလောင်ခေါက်ခဲ အဝ်ႏလီရဲန် တပို တကုမ် နင်းသဲင် တစွဲ 12000 9000 သွန်တစွဲ 12000 15000 စတဲင်အခန်ဖုံႏ အဝ်ႏလွေꩻနုဲင်းယိုသွူ။ တောင်စေယိုဖုံႏနဝ်ꩻ ပွယ်ꩻယုံကို ကအဝ်ႏစလွေꩻဒါႏ အခန်ဖုံႏဒျာႏနဝ်ꩻသွူ။ လိုပ်ꩻသားလွဉ်စ အခန် မွေးတဝ်းနဝ်ꩻသွူ။ ထဲင်းယင်းနဝ်ꩻ စယွဲနေမွေးတဝ်း စရုမ်လွေꩻ အခန်ဖုံႏဒျာႏနဝ်ꩻသွူ။ ဗံဖေးနာ ဗံဖေးမဲမီဒီယာ ယမ်ထိုတသင်ဗာႏပို ခွိုနီနာအတာႏ ဗံဖေးမဲ ဗံဖေးနာ နီတာ ဗံဖေးနာ ဗံဖေးမဲမီဒီယာ ယမ်ထိုတက်ဗာႏပို ဖွာနီနာအတာႏ။ ယိုတလဲင် နီသွဉ်းသီး အီဒေါ့ꩻနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီး ကအီဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ မာꩻမွေးထမဲန် ခံႏဗာႏဝင်ꩻဆဲမ်ညာ အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး တဲမ်းဖြုဲင်ꩻဗာႏဖိုလဲဉ်း ခမ်းသားငဝ်းလိက်သေသင်သတင်ꩻ အမုဲင် 4 အစဲဉ် 9 ကိုနဝ်ꩻသွူ။ အမဲန်တရာꩻကရိုꩻယို လိုꩻတွိုင်ꩻစွုမ်ႏဖြာꩻ သဖော်ကျ ကိက်ရောင်ဒျာႏလဲ့ ကအီမာꩻမွေးယို တယိုတဝ်းရင်ꩻသွူ။ အီမာꩻတွမ်ႏရိုꩻမွန်းတဝ်း အီထောက်ခံႏငါလဲ့ တယိုတဝ်း ထောက်ခံႏဗွန်ရောင်တဝ်းဝင်ꩻသွူ။ နီသွဉ်းသီး လိုꩻလောကကိုယို အမဲန်တရာꩻယို ထာꩻတစွိုးစွိုးဖုံႏ အဝ်ႏဒို့ꩻပိတ်ꩻခါꩻနဝ်ꩻ အဝ်ႏအာငါသွူ။ ငဝ်းခြုဲင်းတဗာႏ အဝ်ႏဖိုနုဲင်းယို ဒုံတဒုံကိုနဝ်ꩻ လိုꩻဒုံဖုံႏ အဝ်ႏယုမ်အံႏရိုꩻသေမွေးစွဉ် အဗွေႏဗွန်အဝ်ႏတပါꩻနဝ်ꩻသွူ။ ဗွေႏဗွန်နဝ်ꩻနဝ်ꩻ သီလမဲ ထွာမွေးလိုꩻဒုံထာꩻအကွိုꩻ ထွာမွေးလိုꩻဒုံတကာႏဖုံႏ ယုမ်အံႏမုꩻနဝ်ꩻသွူ။ တွိုႏတနီꩻတွော့ꩻ မွူးဟာခို ပထမဝါနဝ်ꩻ အီလောင်သွမ်မွူးရဝ်ꩻတာႏ ရိုꩻနဝ်ꩻတွော့ꩻ ဖျင်ဆင်သေခါခန်းဒျာႏနဝ်ꩻသွူ။ အဝ်ႏဖျင်ဆင်ဒဲဉ်သွမ်တာႏ အမာနဝ်ꩻ ထွန်ခန်းအဝါ ထင်ႏလဝ်းပင်ခါꩻ ဗွေႏဗွန်အွိုကျောင်ꩻ အဝါလဲ့ နာငီနာငဝ်းတွော့ꩻ ထင်ႏကျောင်ꩻရေꩻထင်ႏလဝ်း ဗွေႏဗွန်နုဲင်းနဝ်ꩻသွူ။ အဝါထွိုင်တွိုႏကျောင်ꩻနဝ်ꩻ လဲꩻထွုမ်ႏဗွေႏဗွန်မော့ꩻတဝ်းတဲင် လောဗွောင်ခန်း ဗွေႏဗွန် ခင်ႏလမ်းဗေင်ႏခန်း လုတ်တခါꩻနဝ်ꩻသွူ။ သဲက်ကဗွောင်တဲ့ ထီႏစွဉ် ဗွေႏဗွန်အဝ်ႏအံႏသွုံꩻဒဲဉ်ဟာတဲင် ထီႏစဲင်စဲ့ဒျာႏတွမ်ႏဝွေꩻမဲ ထီႏထွူလဲ့ ဗွေႏဗွန်လဲ့ ဝွေꩻတစွိုးတဝ်း လꩻတဝ်းဒွုမ် အွဉ်ႏထွိုင်ချာတခါꩻ လွင်ꩻသဲင်ꩻခန်းဒျာႏလမ်းနဝ်ꩻသွူ။ ထွိုင်ဖျော်သဲင်ꩻလမ်းနဝ်ꩻ သဲင်ꩻအွဉ်ႏဒေါ့ꩻတေ့တေ့အမာဖြာꩻ ဗွေႏဗွန်သွုံꩻဒဲဉ်ဟာခရာနဝ်ꩻသွူ။ အမာဖြာꩻနဝ်ꩻ ယုမ်တဝ်း အဝ်ႏသေလိုꩻအမျာꩻယုမ်အံႏရိုꩻသေတဲင် ထွာနွောင်ꩻတဝ်း ရိုꩻနုဲင်းနဝ်ꩻသွူ။ အဝါဖြာꩻနဝ်ꩻရိုꩻ ခွေထီႏတွမ်ႏခွေမဲနယ်ဟွေး ခြုဲင်းနယ်လဲ့ လꩻတဝ်း လက်ခံႏတဝ်း အရိုꩻတေားအဝါထွာတစွိုးစွိုး ထာꩻတဟဝ်တဝ်းဗွို့နဝ်ꩻသွူ။ ထွိုင်ခြုဲင်းနယ်ထဲင်း အမာတလဲင်နဝ်ꩻ အမာဟဲ့ꩻခြဝ်တွမ်ႏ လမ်းသောင်လမ်းထျꩻလိုꩻဖုံႏတွော့ꩻ ဝင်ꩻလောလွဉ်ရောင် ရိုꩻအဝါထာꩻတဟဝ်တဝ်းဗွို့တွော့ꩻ တွယ်ႏရောင်စွဉ်အဝါ တွိုႏနဝ်ꩻ အဝါထွိုင်ချာတွော့ꩻ ရိုꩻဗာႏတေားစွဉ် မွေးတဝ်းနဝ်ꩻသွူ။ လိုꩻ လိုꩻဖုံႏ ထွိုင်ႏသဲင်တွော့ꩻ အဝါနဝ်ꩻ ဒေါ့ꩻယင်းအမာတလဲင်ႏ အမာလဲ့ ခြဝ်ယင်းအငဝ်းတွော့ꩻ လိုꩻဖုံႏလဲ့ လောလွဉ်ယင်းတလဲင်ႏ အဝါနဝ်ꩻ နဲတ်လောဒေါ့ꩻယင်း တမွေးတဝ်းနဝ်ꩻသွူ။ ထွိုင်ႏထွာနုဲင်းနဝ်ꩻတဲင် အမဲန်တရာꩻယိုနဝ်ꩻ ထိုမားထိုဗာႏဒျာႏနဝ်ꩻသွူ။ ကွပ်စွဉ်ႏလိုꩻအမျာꩻ ကယုံအံႏတရိုꩻတဝ်း လိုꩻအမျာꩻရိုႏသေတရိုꩻတဝ်းနဝ်ꩻ အမဲန်တရာꩻဒေါ့ꩻစွဉ်ႏလဲ့ ဒေါ့ꩻသားနဝ်ꩻ ထွာလိုꩻဗာႏနဝ်ꩻသွူ။ နုဲင်းနဝ်ꩻနေနေ အမဲန်တရာꩻယို လိုꩻတစုတဗူႏလိုမ်း မိဉ်ႏလက်ခံႏ လိုꩻအာမိဉ်ႏတလက်ခံႏတဝ်းနဝ်ꩻ အမဲန်တရာꩻယို ထွာလွဉ်နွောင်ꩻတဝ်းနဝ်ꩻသွူ။ နုဲင်းယိုခါ ပအိုဝ်ႏဒေသကို မိဉ်ႏမာꩻသွူ ပြွူႏဖြိုရေꩻဖုံႏ လိုꩻမုꩻရေꩻဖုံႏ စီꩻပွာꩻရေꩻဖုံႏနဝ်ꩻ လိုꩻတန်အွဉ် ဗွေႏသံဃာႏအွဉ်နုဲင်းနဝ်ꩻတွော့ꩻ မာꩻလွေꩻလွောင်ႏလွောင်ႏဗူႏဗူႏ အဝ်ႏလွေꩻဒျာႏ ထီလွေꩻဗာႏနုဲင်းနဝ်ꩻသွူ။ ကွဲးတွော့ꩻ ခေတ်စနစ်ထွိုင်ႏပြောင်ꩻလဲင်ႏထိုꩻနဝ်ꩻ မိဉ်ႏစူချာတွိုင်ꩻတွိုင်ꩻဒျာႏ နီသွဉ်းသီးစနစ်လီ ဖုံႏစံႏလီယိုနဝ်ꩻ ကထွာခမ်းသားနဝ်ꩻ ဆာအာငါႏ တာဝန်တန်ငါႏနဝ်ꩻမꩻ အဝ်ႏတွမ်ႏအစိုႏရတဲင် ပြွူႏဖြိုရေꩻယဟန်ႏနဝ်ꩻ ကွီအစိုႏရ အွဉ်အစိုႏရမာꩻဖေႏလဒျာႏ မိဉ်ႏဒေါ့ꩻနုဲင်းနဝ်ꩻ လိုꩻကဒေါ့ꩻဒါႏနုဲင်းနဝ်ꩻစဖုံႏနဝ်ꩻ လိုꩻဗာႏတန်ဒျာႏ တမဲင်အီႏလွဉ်မာꩻဖေႏဟောင်း နီနမ်းတွမ်ႏနီနမ်းမာꩻချာမꩻ နီဒုံဆောင်ႏယို နီနမ်းတွမ်ႏနီနမ်း မိဉ်ႏတမာꩻချာတဝ်းနဝ်ꩻ ပါအမျိုꩻအီႏလွဉ်မာꩻဖေႏတမွေးတဝ်း လိုꩻအာဖုံႏ အီႏလက်ခံႏလွဉ်နုဲင်းနဝ်ꩻသွူ။ ကွဲးတွော့ꩻ တဲ 2010 မာꩻချာနဝ်ꩻ မွေးဒျာႏ 2010 မာꩻလွဉ်ယိုနဝ်ꩻ နိုင်ငံတော်ကို အဝ်ႏတွမ်ႏအစိုႏရ အဝ်ႏတွမ်ႏလွှတ်တော် အဝ်ႏတွမ်ႏတရာꩻစီရင်ꩻရေꩻမဏ္ဍိုင် သွံဗာႏတဲင် ဝွေꩻသီးဖုံႏယိုနဝ်ꩻ ကျိုꩻဆောင်ႏဖေႏဗာႏ ခမ်းသားလိုꩻထုတာႏ မာꩻဖေႏဗာႏလိုꩻထုတလိုꩻဖုံႏ မာꩻဖေႏဗာႏလိုꩻထုတလိုꩻဖုံႏနဝ်ꩻ တာဝန်အဝ်ႏသွူ။ အမဲန်တရာꩻယိုနဝ်ꩻ နီသွဉ်းသီး ထွိုင်ႏတသေစဲင်းတဝ်း ထာꩻယူႏဝေဖန်တဒါႏတဝ်း ထွိုင်ႏအဝ်ႏဒိုခါအာ နီသွဉ်းသီးသရၣ်တဲင် အမဲန်တရာꩻကဒေါ့ꩻဒါႏ လိုꩻသားနဝ်ꩻ ထွာလိုꩻဗာႏ ထွာလိုꩻယား ထွာလိုꩻဆုတ် ဝင်ꩻသမုတ်စွဉ်ႏနုဲင်းနဝ်ꩻသွူ။ နဝ်ꩻမꩻ ပအိုဝ်ႏဒေသကိုနဝ်ꩻ အမဲန်တရာꩻယို အီႏထွာလွဉ်နွောင်ꩻဗာႏ အီႏလက်ခံႏလွဉ်နွောင်ꩻဗာႏနဝ်ꩻ လိုꩻငါခမ်းသားဖုံႏ ထာꩻသေအာ လိုꩻငါခမ်းသားဖုံႏ ထာꩻထီဖြွဉ် လိုꩻငါခမ်းသားဖုံႏ ပြောင်ꩻလဲင်ႏလွဉ် ခေတ်စနစ်နဝ်ꩻမꩻ ယိင်းတူတက်ထဲင်းနုဲင်းကရီးခါနဝ်ꩻသွူ။ အမဲန်အမာꩻ တခွဲꩻချာဒါႏတဝ်း ခွဲꩻဒါႏဒျာႏလဲ့ တလက်ခံႏနွောင်ꩻတဝ်း လိုꩻသားဖုံႏနဝ်ꩻ ထွာဒျာႏ နမ်းကျိုꩻသားလွဉ်လွဉ် ထီတဝ်းခွိုꩻတာႏ အမျာꩻတာႏ မချက်ဖေႏဗာႏဒျာႏနုဲင်းနဝ်ꩻသွူ။ ယင်းတစွိုးနဝ်ꩻ ကထွာဒါႏလိုꩻတန်ယို တနာလိုꩻတဝ်း ခေတ်စနစ်ပြောင်ꩻလဲင်ႏ မိဉ်ႏလဒျာႏ ခေတ်စနစ်အလီသားနဝ်ꩻ ခမ်းသားဖုံႏကမိဉ်ႏလ ထာꩻထီဖြွဉ်ဖြောင်ဒေါင်မုꩻ ထာꩻသေပညာဖုံႏယိုနဝ်ꩻ တကိတ်တဝ်းတဲင် ပအိုဝ်ႏလိုꩻယွဲၢ်ဖုံႏ ကလင်ဖေႏဒါႏ ထာꩻသေပညာသွဉ်တန် ဒုံဆောင်ႏကိုနဝ်ꩻ တလက်ခံႏတဝ်း ဖေႏလင်လွဉ်တဝ်း ဝွေꩻသီးယို ယားကုဲင်နီလွောင်ႏဗူႏရေꩻ ဝွေꩻသီးယို လိုꩻယားလိုꩻဆုတ် ဝွေꩻသီးယို အဝ်ႏလိုꩻလက်ခံႏတဝ်း ထီရောင်ဒျာႏနုဲင်းနဝ်ꩻသွူ။ လိုꩻဒုံဖုံႏလဲ့ အမဲန်တရာꩻယို ထွိုင်ႏတခွဲꩻချာဒါႏတဝ်းတဲင် ထွာထိုꩻတေားဒျာႏ အမျာꩻကဒေါ့ꩻ လိုꩻတန်ကဒေါ့ꩻအတွိုင်ꩻ အမျာꩻလက်ခံႏဖုံႏနဝ်ꩻတဲင် ခမ်းသားဖုံႏ အခွင်ꩻအရေꩻတဲ့ ထဲ့သွုမ်ꩻလွေꩻဗာႏနဝ်ꩻသွူ။ အစွိုꩻအဗူႏကိုတရိုꩻတဝ်း ဒုံတဒုံကိုတရိုꩻတဝ်း လိုꩻမာꩻထာꩻမဲန်သားယိုနဝ်ꩻ ကုဲင်းခံႏဗာႏဒါႏ ဝင်ꩻဆဲမ်ႏညာတဲင် ဗွိုန်ပွုံႏစံႏနုဲင်းယိုနဝ်ꩻ အဝ်ႏထီဗော့ဗာႏအာငါႏနဝ်ꩻသွူ။ အစွိုꩻအဗူႏတရိုꩻတဝ်း ဒုံတဒုံကိုတရိုꩻတဝ်း လိုꩻမာꩻထာꩻမဲန်သားယိုနဝ်ꩻ ကုဲင်းခံႏဗာႏဒါႏ ဝင်ꩻဆဲမ်ႏညာတဲင် ဗွိုန်ပွုံႏစံႏနုဲင်းယိုနဝ်ꩻ အဝ်ႏထီမော့ဗာႏအာငါႏသွူ။ ပအိုဝ်ႏလိတ်လုဲင်ꩻတွမ်ႏယိတ်ငဲရေꩻဗဟိုကို ကအဝ်ႏကျိုꩻဆောင်ႏဖေႏဒါႏ အွဉ်အကိုရေꩻနဝ်ꩻလဲ့ ခံႏဗာႏဝင်ꩻဆဲမ်ႏထန်ႏညာ ပအိုဝ်ႏအရေꩻကို ကခွုမ်စံႏလွေꩻဒါႏ လိုꩻမဲန်တဖြာꩻ ဖြားခွန်ရဲတွေးနဝ်ꩻလဲ့ ခံႏဗာႏစွဉ်ႏဝင်ꩻဆဲမ်ႏထန်ႏညာ ယိုနဝ်ꩻ ထင်ႏချာမုꩻတဗာႏဒျာႏသွူ။ အမဲန်တရာꩻယို အဝ်ႏသေဒျာႏလဲ့ လက်ခံႏထွိုင်ႏဆေ့ꩻနဝ်ꩻ အမဲန်တရာꩻသားယို ထွာထိုꩻစွဉ်ႏ ရန်သူဘဝနဝ်ꩻသွူ။ ကွပ်နဝ်ꩻမꩻ အမဲန်တရာꩻကရိုꩻဒါႏ လိတ်ဝေါဟာရယိုနဝ်ꩻ လိုꩻတွိုင်ꩻကျိုက်ဒျာႏလဲ့ လိုꩻတွိုင်ꩻအီႏလဗာႏနဝ်ꩻ တယိုတဝ်းသွူ။ လိုꩻတွိုင်ꩻအဝ်ႏမဲဉ်လဒျာႏလဲ့ လိုꩻတွိုင်ꩻအီႏထောက်ခံႏလွေꩻဖေႏနဝ်ꩻ တအဝ်ႏတဝ်း တယိုတဝ်းနဝ်ꩻသွူ။ ကွပ်စွဉ်ႏနုဲင်းနဝ်ꩻတဲင် နီသွဉ်းသီး ကခြီခြဝ်ဒါႏ ဒီမိုကရေစီနဝ်ꩻ တွိုႏလင်လွဉ်တဝ်း ခမ်းသားလိုꩻထုထျꩻ တွိုႏယိုခါနဝ်ꩻသွူ။ နင်ꩻချော်လွေꩻလေ ဗွေႏဖေႏနဝ်ꩻ ဗွေႏဖေႏမဲမီဒီယာ ယံထိုတသင်ဗာႏ ပိုခွိုꩻနီနာအတာႏ ဗွေႏဖေႏမဲ ဗွေႏဖေႏနဝ်ꩻ နီတာႏ ဗွေႏဖေႏနဝ်ꩻ ဗွေႏဖေႏမဲမီဒီယာ ယံထိုတက်ဗာႏ ပိုဘဝနီနာအတာႏ။ ဖွေးမွိုးဖါသီး ကသေထွိုက်သင်ဒါႏသတင်ꩻဖုံႏယို စွုမ်ႏနီꩻ နီသွဉ်းသီး အဝ်ႏဒင်ႏလွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏယို နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကြံဉာဏ်တရိုꩻတဝ်း မိဉ်ႏမဲဉ်ဖေႏသတင်ꩻဖုံႏတရိုꩻတဝ်း ဖေႏပသာလွဉ်နွောင်ꩻဒျာႏ ခမ်းသားငဝ်း page ကိုနဝ်ꩻသွူ။ ထွူတကာႏတဝ်း ဖေႏပသာလွဉ်နွောင်ꩻပါဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏသွူဩ။ ကေꩻဇူꩻတင်ႏငါႏသွူဩ။ မဲယိုကခေဗာႏ ကရီခါခွေတွမ်ႏနာ ဝ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ တသေထွာလိုꩻတဝ်း ခမ်းသားခွေတွမ်ႏနာꩻ။